ତୁତି ଗୋ। ହଏ ଗୋ। ମୋର ମାଇକେ ଯଦି ନାଇଁ ଆନିଦେବ, ହଏ। ଇ ମୋର ପିଣ୍ଡର ପ୍ରାଣ ବି ଆନି ରହେ। ମାମୁ ଗୋ। ଓ, ଓ। ଦେଖୁଛୁ, ଇ ପିଲାର ଗୁଲଗୁଲା। କାଁ କରବୁ ରେ ମା, ସେ କେଟି ଗଲାନ ପିଲା। ବାବୁ ଗୋ। ହଁ। ମୁଇଁ ତମର ମାଇକେ ଆନି ଦେବାଟା ଦେମି। ହଁ। ହେଲେ ଗୁଟେ କଥା ହେଲେ ଯେ ଦେମି। ମୋର ସାଙ୍ଗେ ଗୁଟେ କଥା ହେବ। ହଁ। ଭଗବାନ। ତମକୁ ଗୁଟେ ପ୍ରଶ୍ନ ପଚରାମି, ସେ ପ୍ରଶ୍ନର ଯଦି ଉତ୍ତର ଦେଇ ପାରବ ବେଲେ ମୁଇଁ ଆନି ଦେମି, ନାଇଁ ହେଲେ ତମେ ଯେ ଡ୍ରେସ ଡୁସା ଖୋଲିକି ଶୁଇବ ହେଲେ। ମତେ ଗୁଟେ କଥା ପଚରାବ। ହଁ। ଗୋଧର ପାଦ ଧରିଥିଲେ ଭଗବାନ। ହଁ। ଆମେ ବି ପାଦ ଧରୁ ଆର୍ ଟିକେ ଜାଣା ପଡେ। କାଣା କହୁଛୁ ରେ? ମୁଇଁ କାଁ ଭଏରୀଟା କାଁ, ସବୁ ଶୁଣୁଛେଁ। ହଁ। ଆରେ ବେଟା, ଭଗବାନ ସିନା ଗଧର ପାଦ ଧରିଥିଲେ। ହଏ। ତା ବୋଲି ମାଇକିନା ମାନଙ୍କର ପାଦ ଧରବୁ ଆର୍ ପାପ ଭୋଗବୁ କାଁ ରେ ବେଟା? ଏ ବୁଆ, ମୁଇଁ ଧରିଦେମି ବୁଆ, ତୋର ଲାଗି ମୁଇଁ ଧରିଦେମି। ଦୁତି ଗୋ, ତୁମେ ଯାହା ପଚରୁଛ। ସତେ କହି ପାରବ ତ ବାବୁ? ହଁ, ତୁମେ ପଚର ବଇନି। ଆର୍ ନି କହି ପାରଲେ? ଅଗୋ, ମୁଇଁ କହେଲେ ବି ମୋର୍ ମାଇକେ ଆନିଦେବ, ଆର୍ ନାଇଁ କହେଲେ ବି ଆନିଦେବ, ମୁଇଁ କହୁଛେଁ। ଏ ପିଲା, ପିଲା, ଆଗୋ, ନାଇଁ କହି ପାରଲେ ତୁଇ ହେଲେ ପାରବୁ ତ? ମୁଇଁ କାଣା ପାରମି? କହ କହ କଲା କାହ୍ନୁ, କହ କହ କଲା କାହ୍ନୁ, ପ୍ରଶ୍ନ ଉତ୍ତର କାହ୍ନୁ ଶ୍ରୀଧର, କହିଦେ ରେ, କହିଦେ ରେ। କହ କହ କଲା କାହ୍ନୁ, କହ କହ କଲା କାହ୍ନୁ, ପ୍ରଶ୍ନ ଉତ୍ତର କାହ୍ନୁ ଶ୍ରୀଧର, କହିଦେ ଗୋ, କହିଦେ ଗୋ। କହ କହ କଲା କାହ୍ନୁ, କହ କହ କଲା କାହ୍ନୁ, ପ୍ରଶ୍ନ ଉତ୍ତର କାହ୍ନୁ ଶ୍ରୀଧର, କହିଦେ ଗୋ, କହିଦେ ଗୋ। ବାବୁ ଗୋ। ହଁ। ଲଙ୍କାପୁର ଦଶାନନ ଗୋ, ଜିଣିଥିଲା ସ୍ୱର୍ଗ ଭୁବନ, ଜିଣିଥିଲା ସ୍ୱର୍ଗ ଭୁବନ। ସ୍ୱର୍ଗପୁର ଦେବଗଣ ଗୋ, ବାନ୍ଧି ନେଲା ବୀର ରାବଣ, ବାନ୍ଧି ନେଲା ଲଙ୍କା ରାବଣ। ଲଙ୍କାରେ ନେଇଣ ବାନ୍ଧି ରଖିଥିଲା, ଲଙ୍କାରେ ନେଇଣ ବାନ୍ଧି ରଖିଥିଲା, କେତେ ଘଣ୍ଟା ଯୋଗ ସେ ଦେବଙ୍କର କାହ୍ନୁ ଶ୍ରୀଧର, କହିଦେ ରେ, କହିଦେ ରେ, କହିଦେ ରେ। ହଁ। ଆର୍ କାଣା ହେଇଛେ ଜାନିଛ? ତୁମେ କାଣା କହୁଛ? ଲଙ୍କାପୁର ସେ ଯେତେବେଲେ ଦଶାନନ, ସେ ସମସ୍ତ ଦେବଗଣ ମାନଙ୍କୁ ଯେତେବେଲେ ବାନ୍ଧି କରି, ସେ ଦେବତା ମାନଙ୍କୁ ତାର ପାଦେ ଖଟଉଥିଲା ଗୋ। ହଏ, ହଏ। ସେ କେତେ ଘଣ୍ଟା ଯୋଗ ବାନ୍ଧିକି ରଖିଥିଲା? ହଁ। ତ ଲଙ୍କାର ରାବଣ ଯେତେବେଲେ ଦେବତା ମାନକେ ସମସ୍ତଙ୍କୁ ଯେତେବେଲେ ଘିଚିକି ସ୍ୱର୍ଗରେ ଯେତେବେଲେ ଜିଣିଲା, ହଏ ଗୋ। ସମସ୍ତଙ୍କୁ ଆଣିକି ଲଙ୍କାରେ ପାଦେ ଖଟେଇଥିଲା। ପାଦେ ଖଟେଇଥିଲା। ତାପରେ କାଣା ହେଇଛି ଜାନିଛ? ହଁ। ଲଙ୍କାପୁର ଦଶାନନ ଗୋ, କେତେ ମାସ ପାଦ ସେବନ, କେତେ ମାସ ପାଦ ସେବନ। ଲଙ୍କାପୁର ଦଶାନନ ଗୋ, କେତେ ମାସ ପାଦ ସେବନ, କେତେ ମାସ ପାଦ ସେବନ। ଲଙ୍କାପୁର ଦଶାନନ ଗୋ, କେତେ ମାସ ପାଦ ସେବନ, କେତେ ମାସ ପାଦ ସେବନ, କେତେ ମାସ ଦେବତାଙ୍କୁ ଗୋ ବାନ୍ଧିଥିଲା। କରି କରିଥିଲା। ହଁ। ଫେର୍ ଆର୍ ଗୁଟେ କାଣା ଅଛି ଜାନିଛ? ଜାନିଛ ଗୋ ବାବୁ? କହ ଗୋ। ଆଗୋ ଶୁଣ ଗୋ ନାଗର ମୋହର, ପ୍ରଶ୍ନ ପଚାରୁଛି ତବେ ତେବେ ମୁଁ ଜାଣ। ଆଗୋ ଶୁଣ ଗୋ ନାଗର ମୋହର, ପ୍ରଶ୍ନ ପଚାରୁଛି ଏବେ ମୁଁ ତୁମକୁ ଜାଣ। ହଁ, ହଁ। ଆଉ କେତେ ମାସ ସେ ସେବା କରାଇଲା? ହଁ। ଆର୍ କିଏ କେଉଁ ସେବା କରୁ ଯେ ଥିଲା ଯେ ଦେବ ଗୋ ତୁମେ ପ୍ରମାଣ। ବାସ୍, ବାସ୍। ଆଉ କହଇ ଚଣ୍ଡାଳ ଗୁରୁଙ୍କୁ ଜୁହାର। ବାସ୍। ଆଉ କହଇ ଚଣ୍ଡାଳ ଗୁରୁଙ୍କୁ ଜୁହାର। ବାସ୍। ପାଦ ତଳେ ନମସ୍କାର ସୁଜ୍ଞ ଜନେ। ଗୁରୁଙ୍କୁ ମୋର ନମସ୍କାର। ବାବୁ ଗୋ। ହଁ। ତମେ ଏଇ ସବୁ କଥା କହିଦେଲେ, ମୁଇଁ ତମର ମାଇକେ ଯିମି ଆର୍ ଆନିଦେମି। ଆର୍ ଗୁଟେ କଥା କାଣା ଜାନିଛ ବାବୁ ଗୋ? ଇ କଥା ସବୁ ମତେ କହିଦିଅ ଗୋ ଖୁଲା ଖୁଲି କରି। ତ ରାବଣ କୁଲାଙ୍ଗାର ଯେତେ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଛାଡ଼ି କରିଥିଲା, ସ୍ୱର୍ଗରେ ଦେବତା ମାନକେ ଜିଣିଥିଲା। ଜିଣିଥିଲା ଗୋ। ତ ସମସ୍ତ ଦେବାଦେବୀକେ ଆଣିକି ପାଦେ ଖଟେଇଥିଲା। ତାଙ୍କର ପାଦ ତଳେ ଖଟେଇଥିଲା। ତ କେତେ ଗଣ୍ଡା ଯୁଗ ପାଦେ ଖଟେଇଥିଲା? ହଁ। ଆର୍ କେତେ ମାସ ପର୍ଯ୍ୟନ୍ତ ତାହାକୁ ଛାଡ଼ି ଦଉଥିଲା? ସେ କେତେ ମାସ ପର୍ଯ୍ୟନ୍ତ ତାକୁ ଛାଡ଼ି ଦଉଥିଲା? ଆର୍ କେତେ ମାସ ପାଦେ ଖଟଉଥିଲା? ପାଦ ତଳେ ଖଟଉଥିଲା। ଆର୍ କେତେ ଗଣ୍ଡା ଯୁଗ ପାଦେ ଖଟେଇଥିଲା? ପାଦେ ଖଟେଇଥିଲା। ଆର୍ ତାଙ୍କର ସେବା? କାଁ କାଁ ସେବା କରୁଥିଲେ କିଏ କିଏ? ଦେବତା ମାନେ। ଦେବତା ମାନେ। ଆଗୋ ମୋର ଧନ। ହଏ ଗୋ ବାବୁ। ସଖା, ଏ ମୋର ଦୂତୀ ସହି ଗୋ, ଏ ସୁନା ମୁହିଁ ଗୋ ଦୂତୀ, ବୁଝାଇ କହେମି ତୋତେ। ଦୂତୀ ଗୋ ବୁଝାଇ କହେମି ତୋତେ। କହିଦିଅ ଗୋ ବାବୁ। ଇଟା ପୁରୁଣା କଥାକେ ଧନ ହେତେ ଦେଲ ତୁମେ ମତେ। ଦୂତୀ ଗୋ ପୁରୁଣା କଥାକେ ଧନ ହେତେ ଦେଲ ତୁମେ ମତେ। ଏ ଦୂତୀ ସଇ ଗୋ, ସୁନା ମୁହି ଗୋ ଧନ ବୁଝାଇ କହେମି ତୋତେ। ଦୂତୀ ସଇ ଗୋ, ଚାନ୍ଦ ମୁହି ଗୋ ଧନ ବୁଝାଇ କହେମି ତୋତେ। ଦୂତୀ ଗୋ। ହେ ଗୋ ବାବୁ। ସେ ରାବଣ କିଏ ଯେ ପାଦେ ଖଟେଇଥିଲା ଦେବତାଙ୍କୁ? କିଏ ଗୋ ବାବୁ? ଆଗୋ ନିପାତ ସତ୍ୟ ଯୁଗେ ପ୍ରଭୁ ଦାମ୍ବୋଦର ଗୋ। ଆଗୋ ନିପାତ ସତ୍ୟ ଯୁଗେ ପ୍ରଭୁ ନାରାୟଣ ଗୋ। କେତୁ ମଙ୍ଗଳ ହୋଇଲେ। ହଏ, ହଏ। ଆଗୋ ସେ କେତୁ ମଙ୍ଗଳ ଗୋ ଆର ଅତ୍ୟାଚାର କରି। ହଁ, ହଁ। ଆର୍ ସେ କେତୁ ମଙ୍ଗଳ ଗୋ ଆର ଅତ୍ୟାଚାର କରି। ହଁ, ବାବୁ। ଭଗବାନ ନିପାତ ସତ୍ୟ ଯୁଗରେ ହଁ, କାଁ କରିଥିଲେ ଗୋ? କେତୁ ମଙ୍ଗଳ ରୂପେ ଦୁଇ ଜଣ ଜନ୍ମ ହେଇଥିଲେ। ହଁ, ହଁ। ଯେନ୍ଟା କି ଦ୍ୱାପର ଯୁଗର ଅର୍ଜୁନ ମଙ୍ଗଳ ଆର୍ ଭଗବାନ ହେଇଥିଲେ କେତୁ। ସେମାନେ ଦୁଇ ଜଣ ଜନ୍ମ ହେଇଥିଲେ। ଇ କେତୁ ମଙ୍ଗଳ କେନ୍ତା କଲେ? କେନ୍ତା କଲେ ଗୋ ବାବୁ? ଆଗୋ ସ୍ୱର୍ଗ ମର୍ତ୍ତ୍ୟ ପାତାଳ ଅତ୍ୟାଚାର କଲେ। ହଁ। ଆଗୋ ରାକ୍ଷସ ରୂପ ଧରିଲେ ଦୁଇ ଭାଇ ଗୋ, ରାକ୍ଷସ ରୂପ ଧରିଲେ। ଦୂତୀ ଗୋ। ହଏ ଗୋ। ତ କେତୁ ମଙ୍ଗଳ ଯେତେବେଲେ ମହା ଅତ୍ୟାଚାର ପାପ କରିଛନ୍, ହଏ, ହଏ। ତ ଇମାନେ ରାକ୍ଷସ ପ୍ରକୃତି କରିଛନ୍। ତାକୁ ରାକ୍ଷସ ପ୍ରକୃତି ଦେଖେଇଛନ୍। ଯେତେବେଳେ ଦୁଇ ଭାଇ ମରିଗଲେ, ଯମରାଜା ତାହାକୁ ନେଇଗଲେ। କେନ୍ ନେଇକି ଗଲେ? ଇଟା କେତୁ ମଙ୍ଗଳକେ ନେଇଗଲେ। ହଁ ଗୋ ବାବୁ। ଯେତେବେଳେ କେତୁ ମଙ୍ଗଳକେ ନେଇଗଲା, ହଁ। ଇ ଦୁଇ ଭାଇ ଗୁଟେ ନିକେ ଚୁରେଇ ଯାଉଥିଲେ। କେନ୍ କ ଚୁରେଇ ଯାଉଥିଲେ ଗୋ? ଆର୍ ବାଟେ ଗୁଟେ ଗାଏଟେ ପଡିଥିଲା ଯେ ସେ ଗାଏକେ ଘିଚି ଦେଇକରି ଧୁଆ ଧୁଇ କରିଦେଲେ, ଆର୍ ଘାସ ମୁଠେ ଦେଇଦେଲେ, ଆର୍ ଇମାନେ ପଲାଲେ। ପଲେଇ ଗଲେ। ତାପରେ କେନ୍ତା ହେଇଛେ? ତ ଚିତ୍ରଗୁପ୍ତ ଯେତେବେଳେ ପାଞ୍ଜି ଦେଖିଦେଲା ଯେ 13 ଦିନର ପୁଣ୍ୟ ଅଛି, ହଁ। ଆର୍ ବାକି ଯେତେ ଦିନ ମହାପାପ କରିଛନ୍। ଯମରାଜା କହେଲା, କେତୁ ମଙ୍ଗଳ, ତୁମେ ପହେଲା ସୁଖର ଭାର ନେବ କି ଦୁଃଖର ଭାର ନେବ? ହଁ ଗୋ ବାବୁ। କେତୁ ମଙ୍ଗଳ କହୁଛନ୍। କାଁ ବୋଲି କହୁଛନ୍? ଆମେ ପହେଲା ସୁଖର ଭାର ନେବୁ। ତ ଯମରାଜା କହୁଛେ, ତୁମେ କାଁ ବର ମାଗବ ମାଗ। ହଁ ଗୋ ବାବୁ। କେତୁ ମଙ୍ଗଳ କାଁ ବୋଲିକି କହେଲେ? କାଁ ବୋଲି କହୁଛନ୍? ଯଦି ଆମକେ ବର ଦେବ ତ୍ରିବାର ସତ୍ୟ କର। ଯମରାଜା ତ୍ରିବାର ସତ୍ୟ, ସତ୍ୟ, ସତ୍ୟ କରିଦେଲେ। କେତୁ ମଙ୍ଗଳ କାଁ ବୋଲିକରି ମାଗଲେ? କାଁ ବୋଲି ମାଗଲେ ଗୋ? ଏ ଆଗେ ଯମରାଜା, ତୁମର ଯମ ପଦ ଆର 13 ଦିନର ଲାଗି ଦିଅ। ଆମେ ଯେନ୍ 13 ଦିନ ପୁଣ୍ୟ କରିଛୁ, ଆର ସେ 13 ଦିନ ଲାଗି ତୁମର ଯମପଦ ଆମକେ ଦେଇଦିଅ। ଆମକୁ ଦେଇଦିଅ। ତାପରେ? ଏ ଆଗେ ଯମରାଜା, 13 ଦିନ ଲାଗି ତୁମର ଯମପଦ ଆମକେ ଦିଅ। ଆର ଯମପଦ ଦେଲା ସେହି କାଳେ ଯମ। ହଁ, ହଁ। ଆର ଯମପଦ ଦେଲା ସେହି କାଳେ ଯମ। ଯମରାଜା ଯମପଦ ଦେଇଦେଲା ସିନା, ସତ୍ କରିଛେ ନିଶ୍ଚୟ ଦେବା। କେତୁ ମଙ୍ଗଳକେ କାଁ ବୋଲୁଛନ୍ କେତୁ ମଙ୍ଗଳ? କାଁ ବୋଲୁଛନ୍ ଗୋ? ଆମକୁ ତ ଯମପଦ ଦେଲ। ଆର ଚିତ୍ରଗୁପ୍ତ ମତେ ଦିଅ ରେ ଯମ, ଚିତ୍ରଗୁପ୍ତ ମତେ ଦିଅ। ଇଟା ଆଗର କଥାକେ ହେତେ ବେଶୀ ସୁର କରବ। ହଏ ଗୋ। ତ ଯମରାଜା ସତ୍ୟ କରିଛେ, ଚିତ୍ରଗୁପ୍ତକେ ବି ଦେଇଦେଲେ। ହଏ, ହଏ, ହଏ। ଯେତେବେଲେ ଚିତ୍ରଗୁପ୍ତକେ ଦେଇଦେଲେ, କେତୁ ମଙ୍ଗଳ କହୁଛନ୍। କାଁ ବୋଲି କହୁଛନ୍ ଗୋ? ଆମକେ ତ ଯମପଦ ଦେଲ, ହଁ। ଚିତ୍ରଗୁପ୍ତକେ ବି ଦେଲ। ହଏ ଗୋ। ଆରେ କାଳ ଦଣ୍ଡ ଛତ୍ର ଯେତେ, ଆର ଆମର ହସ୍ତେ ଦେବ। ହଏ, ହଏ। ଆରେ କାଳ ବିକାଳକୁ ପ୍ରଭୁ ଆମକେ ଅର୍ପଣ କରିବ। ଯମ, ଠିକ ଅଛେ, ମୁଇଁ ତ ସତ୍ୟ କରିଛେଁ। ହଁ ଗୋ। ଇ 13 ଦିନ ଲାଗି ସିନା ନେବ ମୋର ଯମପଦ ଆର ଚିତ୍ରଗୁପ୍ତ ଆର କାଳ ବିକାଳ ସବକେ ନେବ। ନେଇଯାଅ। ହଁ ଗୋ ବାବୁ। ଯେତେବେଲେ ଇ ଯମପଦ ପାଇକରି ଶକ୍ତିଶାଳୀ ହେଇଗଲେ ଦୁଇ ଭାଇ, ହଁ। ଚିତ୍ରଗୁପ୍ତକେ ଯେତେବେଲେ ପାଇଯାଇଛନ୍, ଇ କାଳ ଘଣ୍ଟକେ ଦୁଇ ଭାଇ ଆଦେଶ ଦେଲେ। ବାସ୍, ବାସ୍। କାଁ ବୋଇଲେ? ଆରେ କାଳ ଘଣ୍ଟ ତୁମେ ଆର ବାନ୍ଧରେ ଯମକୁ, ଇ ଯମକେ ତୁମେ ବାନ୍ଧ ବୋଇଲେ। ଆର ଆଦେଶ ଦେଇଦେଲେ ଦୁଇ ଭାଇ। ଇ ଯୁଗେ କାଣା ହେଲେ ପୁଣ୍ୟ କରବୁ? ଆରେ ଯେ ମରିଲେ ଆଣୁଅଛି, ଆରେ ଏ ନର୍କ କୁଣ୍ଡକୁ। ଇ ଯିଏ ବି ମରିଗଲା, ଇ ନର୍କ କୁଣ୍ଡକେ ଆଣୁଛେ, ଇ ଯମକେ ପହେଲା ବାନ୍ଧ ବୋଇଲେ କାଳ ଘଣ୍ଟ। ଦେଖୁଛ ହେଟା। ସଖା, ଯମ ଡରି ପକାଲା। ଆର କେନ୍ତା କଲା? କେନ୍ତା କଲା? ଆଗୋ ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ଯମ ନ ପାଇଲା ସ୍ଥାନ। ହାୟ ହାୟ। ଆର ବୈକୁଣ୍ଠ ପୁରକୁ ବିଜେ କଲା କାଳ ଯମ। କେହି ବି ରଖି ନି ପାରଲେ ଯମକେ। ସତେ କାଏଁ? କାହିଁକି? ଯମରାଜା ସବୁ ପୋଥି ପାଞ୍ଜି ଦେଇ ଦେଇଛେ 13 ଦିନ ଲାଗି, ଆର 13 ଦିନ ଲାଗି ସେ ପୁଣ୍ୟ କରିଛେ। ବେଶ, ବେଶ। ତେଣୁକରି ଯମ ବ୍ରହ୍ମାଙ୍କ ସ୍ଥାନରେ ବି ସ୍ଥାନ ନାଇଁ ପାଇଲା, ଶିବଙ୍କ ସ୍ଥାନରେ ବି ସ୍ଥାନ ନାଇଁ ପାଇ ପାରଲା। ତ ଲାଷ୍ଟକେ ନାରାୟଣଙ୍କ ପାସକେ ପଲେଇଗଲା। ଆଚ୍ଛା। ଯେନ୍ ଦିନେ ନାରାୟଣଙ୍କର ପାସକେ ଯାଇଛେ ବୈକୁଣ୍ଠକେ, ଇ ଯମର ଆୟୁଷ, 13 ଦିନିଆ ଯମର ଆୟୁଷ ତୁଟିଗଲା। ବାସ୍। କେତୁ ମଙ୍ଗଳ ଯେନ୍ ଯମପଦ ପାଇଥିଲେ, 13 ଦିନ ଦିନେ ବିଷ୍ଣୁଙ୍କ ପାସକେ ପହଞ୍ଚି ପଡ଼ିଲେ। ତ ବିଷ୍ଣୁ କହୁଛନ୍ ଯମରାଜାକେ, ତୁମେ କାଁ ହେଲା ଯେ ଆସଲ ସଞ୍ଜୀବନୀ ପୁର ଛାଡ଼ି କରି ମୋର ପାସକେ? ଯମରାଜା କହିଲେ, ପ୍ରଭୁ, ଇ କେତୁ ମଙ୍ଗଳ ମତେ ଯମପଦ ମାଗଲେ 13 ଦିନ ଲାଗି, ଆର୍ ମତେ ଏତ୍କି ହଇରାଣ କରିଛନ୍। ହଁ ଗୋ ବାବୁ। ସେ ସମୟରେ 13 ଦିନ ଯେତେବେଲେ ସମ୍ପୂର୍ଣ୍ଣ ହେଇଗଲା, ନାରାୟଣ ଭଗବାନ କାଁ ବୋଲିଛନ୍ ଯମକେ? ଏ ଆରେ ଯମ, କେତୁ ମଙ୍ଗଳେ ତୁମେ ଯମପୁର ନେବ। କେତୁ ମଙ୍ଗଳକେ କହିଲେ, ତୁମର ତ ସମାପ୍ତ ହେଇଗଲା। ଆରେ ପୁଥି ପାଞ୍ଜିଟା ଚିତ୍ରଗୁପ୍ତକେ ଦେଇଦିଅ, ଆର୍ ତୁମର ଯମପଦଟା ଫିରେଇ ଦିଅ। ଫିରେଇ ଦିଅ ବୋଇଲେ, ତାପରେ କେନ୍ତା ହେଲା ଗୋ? କେତୁ ମଙ୍ଗଳ ଚିନ୍ତାରେ ପଡ଼ିଗଲେ। ଆମେ 13 ଦିନର ଲାଗି ସିନା ଯମପଦ ପାଇଥିଲୁ। ହଁ, ହଁ। ହେଲେ ଆମେ ପାପ କର୍ମ କରିଦେଲୁ ଯମପଦ ପାଇକରି। ଆମେ କେନ୍ତା କରମୁ ବୋଇଲେ? ଇ ସମୟରେ ନାରାୟଣ ଭଗବାନ ଯେତେବେଲେ ଯମକେ କହୁଛନ୍, ଇ ଦୁଇ ଭାଇକେ ଯେତେବେଲେ ବାନ୍ଧ ବୋଲୁଛନ୍, ଏ ଆରେ ଯମ, ଦୁଇ ଭାଇକେ ବେଗେ ତୁମେ ବାନ୍ଧ। ହାୟ, ହାୟ। ଆରେ ଦୁଇ ଭାଇ ଯୁଡ଼ୁଛନ୍ତି, ଦୁହେଁ ବେନି ହସ୍ତ। ଦୁଇ ଭାଇ ହାତକେ ଯୁଡ଼ୁଛନ୍ ଭଗବାନକେ। ପ୍ରଭୁ, ଇ ଯମପଦ ଇତାକେ ଆମେ ବାନ୍ଧମୁ ବାନ୍ଧମୁ ବୋଲିକରି ଶିବ ଲୋକରେ ବି ସ୍ଥାନ ନାଇଁ ପାଇନୁ। ବେଶ। ବ୍ରହ୍ମ ଲୋକରେ ବି ସ୍ଥାନ ନାଇଁ ପାଇନୁ। ହଁ, ହଁ। ଶେଷକେ ତୁମର ପାଦ ତଲକେ ଆସିଛୁ ପ୍ରଭୁ, ତୁମର ଦର୍ଶନ କରି ସାରିନୁ ନ। ଆର୍ ଆମେ ପାପୀ ହେଇଛୁ ତାଲି। କେତୁ ମଙ୍ଗଳ କହୁଛନ୍ ନାରାୟଣ। ତ ସନ୍ତୁଷ୍ଟ ହେଇକରି ନାରାୟଣ କାଁ ବୋଇଲେ କେତୁ ମଙ୍ଗଳକେ? କାଁ ବୋଲି କହୁଛନ୍ ଗୋ? ଆରେ ଆଜି ଦିନୁ ମୋର ଦୁଆରେ ତୁମେ ଦାସୀ ଯେ ହୋଇବ। ଆରେ ଜୟ ବିଜୟ ନାମରେ ତୁମେ ପୂଜା ଯେ ପାଇବ। ଆଜି ଦିନୁ ଜୟ ବିଜୟ ହେଇକରି ପୂଜା ପାଇବ। ସଖା, ହେଲେ ଅସୁର ପ୍ରକୃତି କାଁ କରବେ? କାଁ କରବେ? ତ ଦିନେ ଲକ୍ଷ୍ମୀ ଯେତେବେଲେ ଯାଇଛନ୍, ତ ପଡ଼ିଦାତ୍ରୀ ଅନ୍ନପୂର୍ଣ୍ଣା ମା ଆର୍ ଆସୁଛନ୍ ବିଷ୍ଣୁଙ୍କର ମନ୍ଦିରକେ। ତ ଲକ୍ଷ୍ମୀ ଠାକୁରାଣୀ ଜୟ ବିଜୟ କହୁଛନ୍, ମତେ ବାଟ ଛାଡ଼ି ଦିଅ, ଆର୍ ମୁଇଁ ତ ପଡ଼ିଦାତ୍ରୀ, ମୁଇଁ ପୋଡ଼ା ରାନ୍ଧିଲେ ଯେ ଭଗବାନ ଖାଇବେ। ହଏ, ହଏ, ହଏ। ହେଲେ ଜୟ ବିଜୟ କାଁ ବୋଲୁଛନ୍? ଆଏ ନାରାୟଣଙ୍କର ଆଜ୍ଞା ହୋଇ ନାହିଁ ମତେ। ହାୟ, ହାୟ। ଆରେ ଆଗୋ ଲକ୍ଷ୍ମୀ ଦେବୀ ମୁହିଁ ଆରେ ଛାଡ଼ିବି କେମନ୍ତେ? ଲକ୍ଷ୍ମୀ, ତୁମେ ଯେତେ ଚେଷ୍ଟା କଲେ ବି ନାରାୟଣଙ୍କ ପାସକେ ନି ଛାଡ଼ି ଦଉ। ଯେତେବେଲେ ଜୟ ବିଜୟ ହେଇକରି ଆମେ ଅଛୁ, ତାଙ୍କର ଆଦେଶ ନି ପାଇଲେ ନି ଛାଡ଼ି। ନି ଛାଡ଼ି ଦଉ ବୋଇଲେ। ତ ଲକ୍ଷ୍ମୀ କୋପାନଳ ହେଇଗଲେ। ଆର୍ କାଁ ବୋଇଲେ? କାଁ ବୋଇଲେ ଗୋ? ଆରେ ରାକ୍ଷସ ପ୍ରକୃତି ତୁମରେ କେଭେ ନାଇଁ ଗଲା। ହାୟ, ହାୟ। ଆର୍ ତେଣୁ ଅଭିଶାପ ଭୋଗ ମୁଇଁ ଦେଉଛି ବୋଇଲା। ନାରାୟଣ ଲକ୍ଷ୍ମୀ ଠାକୁରାଣୀ ଅଭିଶାପ ଦେଇଦେଲେ। କାଁ ବୋଲି ଅଭିଶାପ ଦେଇଛନ୍ ଗୋ? କି ତୁମର ରାକ୍ଷସ ପ୍ରକୃତି କେଭେ ବି ନାଇଁ ଗଲା। ହଁ, ହଁ। ଆର୍ ମୋର ଅଭିଶାପ ତୁମେ ଭୋଗ କର ବୋଇଲେ। କାଁ ବୋଲି କହିଲେ? ଆରେ ଆଜି ଦିନୁ ରାକ୍ଷସ ରୂପେ ତୁମେ ଦୁହି ଭାଇ ହେବ। ଆରେ ରାବଣ କୁମ୍ଭକର୍ଣ୍ଣରେ ଆରେ ଲଙ୍କା ଗଡ଼େ ଯିବ। ତୁମେ ଜୟ ବିଜୟ ରାବଣ କୁମ୍ଭକର୍ଣ୍ଣ ହେଇଥିବ। ସେ ରାବଣ କୁମ୍ଭକର୍ଣ୍ଣ ଯେତେବେଲେ ଜନ୍ମ ହେଇଛନ୍, ଏ ବ୍ରହ୍ମାଙ୍କର ବରେ ସେହି ହୋଇଲେ ବଳିଆର। ଆର୍ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଆର୍ ଜୟ କଲେ ବାରମ୍ବାର। ହଏ, ହଏ। ଏ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଆର୍ ଜୟ କଲେ ବାରମ୍ବାର। ସଖା, ଯେତେବେଲେ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଧାରି ଦେଲେ ରାବଣ କୁମ୍ଭକର୍ଣ୍ଣ, ଆଗୋ ଦେବତାମାନେ ଗୋ ଦୂତୀ ହତ ଜ୍ଞାନ ହେଲେ। ଏ ଲଙ୍କା କଟକରେ ରାବଣ ଆର୍ ବାନ୍ଧି ନ ଆଣିଲେ। ଏ ଲଙ୍କା କଟକକୁ ରାବଣ ବାନ୍ଧି ନ ଆଣିଲେ। ତ ରାବଣ ଦେବତାମାନକେ ଯେତେବେଲେ ଲଙ୍କା କଟକକେ ବାନ୍ଧି ଆନିଛେ, ହଏ ଗୋ ବାବୁ। ତ ରାବଣର ଭୋଗ କେତେ ଦିନ? 14 ଘଣ୍ଟା ଯୁଗ। 14 ଘଣ୍ଟା ଯୁଗ। ଦୂତୀ ଗୋ। ହଏ ଗୋ ବାବୁ। ତ ରାବଣ ଯେତେବେଲେ ସ୍ୱର୍ଗର ଦେବତାକେ କିଣି କରି ପାଦେ ଖଟଉଛେ, ହଁ, ହଁ। ତ କେତେ ଘଣ୍ଟା ଯୁଗ ପାଦେ ଖଟେଇଥିଲା? କେତେ ଘଣ୍ଟା ଯୁଗ ଗୋ? ଆଗୋ 7 ଘଣ୍ଟା ଯୁଗ ରାବଣ ପାଦେ ଖଟାଇଲା। ଏ ଦେବତାମାନଙ୍କୁ ଗୋ ଦୂତୀ ଆର ଅତ୍ୟାଚାର କଲା। ଆର୍ ସାତ ଗଣ୍ଡା ଯୁଗ ରାବଣ ପାଦେ କଟାଇଲା। ଏ ଦେବତାମାନଙ୍କୁ ଗୋ ଦୂତୀ ଅତ୍ୟାଚାର କଲା। ସଖା, ସାତ ଗଣ୍ଡା ଯୁଗ ପର୍ଯ୍ୟନ୍ତ ଦେବତାଙ୍କେ ପାଦେ ଖଟେଇଥିଲେ। ହେଲେ ଦେବତାମାନେ କେ କେନ୍ କାମ କରୁଥିଲେ? ଇ ବୁବରା ଖାଲି ବାଲେ ନ ମାରୁଛେ, ଖାଲି ବାଲ ଦେଖେ ଆନ, ଖାଲି ବାଲେ ବାଲେ। ସଖା, ଦେବତାମାନକେ ଯେତେବେଲେ ସାତ ଗଣ୍ଡା ଯୁଗ ପାଦେ ଖଟେଇଥିଲା, ହଁ, ହଁ। 2 ଦିନ ଯଦି ଜେଲ ଭିତରେ ରହଲେ କେନ୍ତା ଲାଗୁଥିବା ଦେଖ ତ ଲୋକ। ସାତ ଗଣ୍ଡା ଯୁଗ ତ ରାବଣର ହେତ୍କି ହିକମତ ଥିଲା। ହେତ୍କି ହିକମତ। ସେଥିର୍ ଲାଗି ସେ ଦେବତାମାନକେ ପାଦେ ଖଟେଇ ପାରିଲେ। ଆରେ ଘା ରାବଣ, ଏବେ ତ ଦେବତାମାନେ କେ କେନ୍ କାମ କରୁଥିଲେ? କେ କେନ୍ କାମ କରୁଥିଲେ ଗୋ? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ରାବଣ ଦ୍ୱାରରେ ସେ ନୀତି ନୀତି ଗୋ, ସେ ନୀତି ନୀତି। ବେଦ ବ୍ରହ୍ମା ପୁଣି ପୋଥି ପଢ଼ନ୍ତି। ଆର୍ ବେଦ ବ୍ରହ୍ମା ପୁଣି ଗୋ ପୋଥି ପଢ଼ନ୍ତି। ସଖା, ରାବଣର ଦ୍ୱାରେ ସବୁଦିନେ ବ୍ରହ୍ମା ଯିଏ କି ପୋଥି ପାଞ୍ଜି ସବୁ ସଦା ସର୍ବଦା ପଢୁଛେ ଆର୍ ରାବଣ ଶୁଣୁଛେ। ସେ ରାବଣକେ ଡେଲି ଶୁଣଉଛେ। ଚାରି ବେଦ ଶୁଣଉଛେ ଏଇଟା। ଆଗୋ ମୋର ଧନ, ଆଗୋ ବାବୁ। ଆଗୋ ରାବଣ ଦୁଆରରେ ନୀତି ନୀତି ଗୋ, ସେ ନୀତି ନୀତି। ଏ ବେଦ ବ୍ରହ୍ମା ଦୂତୀ ଗୋ ବିଦ୍ୟା ପଢୁଛି। ବେଦ ବ୍ରହ୍ମା ଦୂତୀ ଗୋ ବେଦ ପଢୁଛି। ଦୂତୀ ଗୋ। ଆଗୋ ବାବୁ। ଆଗୋ ଅଗ୍ନି ଦେବତା ବସନ କାଚନ୍ତି, ବସନ କାଚନ୍ତି। ଅଗ୍ନି ଦେବତା ରାବଣ ବସ୍ତ୍ର କାଚୁଛନ୍। ଦେଖୁଛୁ ଗୋ ମାମୁଁ, ଯାହାକେ ଛିଁଲେ ଆମେ ଜଲି ଯାଉଛୁ। ଦୂତୀ ଗୋ, ଆର୍ ବୃହସ୍ପତି ଯେ ସଭାରେ ନାଚନ୍ତି। ଦେଖଲୁ। ରାବଣ ଯଦି ଜଗତରେ ବସିଥିବା, ବୃହସ୍ପତି ନୃତ୍ୟ କରୁଥିବା। ନାଚୁଛନ୍ ନର୍ତ୍ତକୀ ହେଇକି। କାହାର ସାଙ୍ଗେ? ଅଷ୍ଟବସୁ ସାଙ୍ଗେ ନୃତ୍ୟ କରୁଥିବା। ଦେଖୁଛ? ଆଗୋ ଅଗ୍ନି ଦେବତା ବସନ କାଚନ୍ତି। ଆର୍ ବୃହସ୍ପତି ଗୋ ସଭାରେ ନାଚନ୍ତି, ବୃହସ୍ପତି ଗୋ ସଭାରେ ନାଚନ୍ତି। ଦୂତୀ ଗୋ। ଆଗୋ ବାବୁ। ଯେନ୍ ଇନ୍ଦ୍ର ଦେବତାକେ ଦେବତାମାନେ ପାଦ ଧୁଉଛନ୍, ସେ ଇନ୍ଦ୍ର ଦେବତା ରାବଣ କାଣା କରୁଥିଲା? କାଣା କରୁଥିଲା ଗୋ? ଆଗୋ ନୀତି ଇନ୍ଦ୍ର ତାର ଧୁଉଛେ ପାଦ ଗୋ, ଧୁଇବ ପାଦ। ଇନ୍ଦ୍ର ଦେବତା ରାବଣର ପାଦ ଧୁଉଥିଲା। ଦେଖୁଛ ଗୋ ମାମୁଁ, କେନ୍ତା କାମ ହେଟା। ଟିକେ ଯଦି ପାଦ ରାବଣ ଯଦି ମଇଲା ହେଇଗଲା, ଇ ପନତ କାନିରେ ଧରିକିରି ଇଟା ପୁଛୁଥିଲା। ଆଗୋ ମୋର ଧନ, ଆଗୋ ବାବୁ। ଆଗୋ ଇନ୍ଦ୍ର ଦେବତା ତାର ପାଦ ଧୁଉଛି ଗୋ, ପାଦ ଧୁଇଛି। ଆର୍ ପବନ ଆଲୋକ ଛତ୍ରଧର, ଯେନ୍ ପବନ ଟିକେ ବାଜିଗଲେ ଦିହେଁ ହାୟ ଲାଗ୍ସି, ସେ ଆଲଟ ଚାମର ଧରିକରି ରାବଣକେ ଧୁକୁଛି। ଧୁକୁନା ଧରିକରି ଧୁକୁଛେ, ଦେଖୁଛୁ। କେଡ଼େ ନେ ଶାସ୍ତି ରାବଣ ଦେଇଥିଲା। ଆଗୋ ମୋର ଧନ, ଆଗୋ ବାବୁ। ଆଗୋ ଇନ୍ଦ୍ର ଦେବତା ତାର ପାଦ ଧୁଉଛି। ଆର୍ ପବନ ଯେ ଆଲଟ ଦେଉଅଛି, ପବନ ଯେ ଆଲଟ ଦେଉଅଛି। ଆଗୋ କୁବେର ଦେବତାର ଯୁଗେ ଭଣ୍ଡାର ଗୋ, ଯୁଗେ ଭଣ୍ଡାର। ଧନ ରତ୍ନ ବଢ଼େ ଗୋ ପାର ପାର, ଧନ ରତ୍ନ ବଢ଼େ ଗୋ ପାର ପାର। ରାବଣ ରାକ୍ଷସ ପ୍ରକୃତି ବୋଲିକରି ଦେବତାମାନକେ ପାଦେ ନି କରି। ଜୟ ବିଜୟ ନାରାୟଣ ଭଗବାନକେ ବର ମାଗିଥିଲେ। କାଁ ବୋଲି ବର ମାଗିଥିଲେ ଗୋ? ପ୍ରଭୁ, ଆମକୁ ତ ରାକ୍ଷସ ସ୍ୱରୂପ କଲ। ଆହା। ହେଲେ ମୋର ଲଙ୍କା କଟକରେ ଇ ଦେବତା ମାନକେ ନେଇକରି କେତେ ଦିନ ପାଳନ କରିମି? ହଁ, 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 ହଁ। ମୋର ଘରୁ ଖାଇବାକେ ଦେମି ଯେ ଇ ରାକ୍ଷସ କୁଳରୁ ମୁକ୍ତି ପାଇମି ବୋଲିକରି ବର ମାଗିଥିଲା। ହେନ୍ତା ହେଇଛେ କଥା। ସେଥିର୍ ଲାଗି ଗୋ ମୋର ଧନ। ହଏ ଗୋ। ଆଗୋ ଦେବତା ମାନଙ୍କୁ ସେ ପାଦେ ଖଟାଇ ଗୋ, ପାଦେ ଖଟାଇ ସାତ ଗଣ୍ଡା ଯୋଗ ଗଲା ଗୋ ବହି, ସାତ ଗଣ୍ଡା ଯୋଗ ଗଲା ଗୋ ବହି। ଦୁତି ଗୋ। ହଏ ଗୋ ବାବୁ। ସାତ ଗଣ୍ଡା ଯୁଗ ମଧ୍ୟରେ ହଁ, ହଁ। ବର୍ଷକ 3 ମାସ ଦେବତା ମାନକେ ଛାଡ଼ି ଦିଏ। ହେଟା ତ କହ ପଡୁଛେ, ସେ 3 ମାସ କେନ୍ କେନ୍ଟା? ସେ 3 ମାସ କାଁ ହେଲା ଯେ ଛାଡ଼ି ଦିଏ? କାଁ ହେଲା ଯେ ଗୋ? ଆଗୋ କାର୍ତ୍ତିକ ମାସରେ ଗୋ ଦୁତି ସଖୀ, ଆରେ ଲକ୍ଷ୍ମୀ ନାରାୟଣ ପୂଜିବେ ସେଇ କାର୍ତ୍ତିକ ମାସରେ। ପଞ୍ଚକ ଗାଧୁଏ ଆର୍ ଲକ୍ଷ୍ମୀ ନାରାୟଣକେ ସେମାନେ ପୂଜା କରିବେ। ଆଗୋ ମୋର ଧନ। ହଏ ଗୋ। ଆରେ ମାଘ ମାସର କଥା ଗୋ ମଙ୍ଗଲତା। ହଁ, ହଁ। ମାଘ ମାସର କଥା ଗୋ ମଙ୍ଗଲତା। ହଏ ଗୋ। ଆରେ ନିରାକାରକେ ସେ ଧ୍ୟାନ ଜପଇ। ଦୁତି ସଜନୀ, ଦୁତି ସଜନୀ, ଦୁତି ସଜନୀ, ମୋର କଥା ଶୁଣ ଗୋ ତୁହି। ତ ଦେବତା ମାନକେ ଯେତେବେଲେ ପାଦେ ଖଟେଇଛେ, ହଏ ଗୋ। ତ କାର୍ତ୍ତିକ ମାସଟେ ଛାଡ଼ି ଦଉଛେ, ହଁ। ମାଘ ମାସଟେ ଛାଡ଼ି ଦଉଛେ, ହଏ ଗୋ ବାବୁ। ଆର୍ ଗୁଟେ ବୈଶାଖ ମାସ ଛାଡ଼ି ଦଉଛେ। ଇ 3 ମାସ ଛାଡୁଥିଲା। ଇ 3 ମାସ ବ୍ୟତୀତ ଅଲଗା ମାସରେ ପାଦେ ଖଟଉଛେ। ଆଚ୍ଛା, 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 ଆଚ୍ଛା। ଆଗୋ ଯଦି ଅବିଶ୍ୱାସ ଥିଲେ ଗୋ ଧନ, ଦେଖିବ ଦୁତି ଦାଣ୍ଡି ରାମାୟଣ। ଯଦି ଅବିଶ୍ୱାସ ଥିଲେ ଗୋ ଧନ, ଦେଖିବ ଦୁତି ଦାଣ୍ଡି ରାମାୟଣ।